ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་ཆོས་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ང་ཏང་དེ་ནས་ཉི་མ་11པའི་དེ་ནས་སློབ་ཚན་ག་ཁེ་དེ་ན་ཐེག་པ་ཆེན་པོའི་གསོ་སྦྱོང་གི་ཚིག་དོན་དང་ཕན་ཡོན་བཤད་པ་ཟེར་ཏེ་དེ་ནས་ཉི་མ་11པའོ་སློབ་ཚན་11པའོ་ཞུ་ཅེས་ཨིན་ནོག། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཞེས་མཆོད་བརྗོད་སྔོན་དུ་བཏང་སྟེ། ག་དེ་རིང་ང་ཏང་སློབ་ཚན་པོ་ཁེ་དེ་ནང་ད་ང་ཏང་དགོས་དོན་སྡོམ་པ་ལེན་པ་ཟེར་མཁན་པོ་ནོག་ཧ་ལེ། དེ་ཡང་ད་མདང་ན་ཞུས་ཏེ་ཡོང་མཁན་ནང་ཙོགས་ལ་དེ་ནས་ག་ང་ཏང་ཐེག་པ་ཆེན་པོའི་གསོ་སྦྱོང་གི་དེ་ནས་སྡོམ་པ་ལེན་པ་ལ། ཡང་མིན་ན་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པའི་ཚིག་དོན་དང་ཕན་ཡོན་བཤད་པ་ཟེར་ཏེ་ས་བཅད་རྣམ་པ་ང་ཏང་ཞུ་བ་ལ། ག་ཁེ་དེ་ན་ང་ཏང་དེ་ནས་ཐོག་མའི་ས་བཅད་ན་མ་སོང་ན་ག་ཁེ་དེ་ན་ང་ཏང་ས་བཅད་པོ་རྣམ་པ་བཞི་ནང་ང་དགོན་ཅིག་ཡོངས་ཏེ་ནོག། ག་ཁེ་དེ་ན་ཐེག་པ་ཆེན་པོའི་གསོ་སྦྱོང་གི་ཆོ་གའི་ཁུངས་བཀོད་པ། ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་པ་དངོས། ཐེག་པ་ཆེན་པོའི་གསོ་སྦྱོང་གི་བསླབ་པར་བརྗོད་ན་སྡོམ་པ་སྲུང་ཚུལ། ཐེག་པ་ཆེན་པོའི་གསོ་སྦྱོང་གི་ཕན་ཡོན་བཤད་པ་ཟེར་ཏེ། དེ་ན་ཡང་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཚུལ་དངོས་ལ་སྔོན་འགྲོའི་ཐབས་བསྟན་པ། མཐུན་དཔེ་བརྗོད་པ། དགོས་དོན་སྡོམ་པ་ལེན་པ་གསུམ་ཡོད་དེ་ནོག་ལེ། སྔོན་འགྲོའི་ཐབས་བསྟན་པ་ལ་དེ་ནས་ང་ཏང་ག་ཁེ་དེ་ན་སྐྱབས་འགྲོ་སེམས་བསྐྱེད་བྱ་བ། མཆོད་རྫས་བྱིན་གྱིས་བརླབ་པ། ཚོགས་ཞིང་སྤྱན་དྲངས་པ། ཡན་ལག་བདུན་པ་རྒྱས་བསྡུས་ཀྱི་སྒོ་ནས་ཚོགས་བསྟེན་པ། ཀུན་སློང་བཅོས་ཚུལ་ཟེར་ཏེ་ང་ཏང་ས་བཅད་རྣམ་པ་ལྔ་བགོས་ཏེ། དེ་ནང་ཞུས་ཏེ་ཡོངས་ཏེ་ནོག། ད་མདང་ན་དེ་ནི་ག་གཉིས་པ་མཐུན་དཔེ་བརྗོད་པ་ཟེར་མཁན་པའི་ནང་ཧ་ལེ། གཉིས་པ་མཐུན་དཔེ་བརྗོད་པ་ཟེར་མཁན་པོ་ཅིག་ད་ང་ཏང་ཚང་མ་མཁྱེན་ནིན་ཅིག་དང་ཨིན་ནོག། ག་དེ་ནས་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་བདག་ལ་དགོངས་སུ་གསོལ་ཟེར་ཏེ་དགོངས་གསོལ་སྔོན་དུ་བཏང་སྟེ། ཇི་ལྟར་སྔོན་གྱི་ཟེར་མཁན་པོ་ཅིག་སྔོན་འདས་པའི་སངས་རྒྱས་རྣམས་ཀྱིས་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ཉམས་སུ་ལེན་ཏེ། སེམས་ཅན་གྱི་དོན་ག་ཟུག་ཞིག་མཛད་དེ་ཡོད། མངོན་པར་རྫོགས་པ་སངས་ག་ཟུག་གི་རྒྱས་ཏེ་ཡོད། འོ་དེ་ནང་བཞིན་ཅིག་ང་སང་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཏེ། ག་ཁེ་དེ་ན་ག་འགྲོ་བ་སེམས་ཅན་གྱི་དོན་བཅོ་ཨིན་ཟེར་ཏེ་རང་བ་ལེ། སོང་པ་སང་ན་ད་ང་ཏང་དེ་ནང་ཅི་ཞུས་ཏེ་ནོག་ཟེར་ན་དགོས་དོན་སྡོམ་པ་ལེན་པ་ཟེར་མཁན་པོ་ཁེ་དེ་ན་ང་ཏང་ས་བཅད་པོ་ཁེ་དེ་ན་འོ་དོ་ཨིན་ཀྱག་ད། སོང་པ་སང་ན་ད་ཧ་ག་དེ་ནས་ང་ཏང་གཉིས་པ་མཐུན་དཔེ་བརྗོད་པ་ཟེར་མཁན་པོ་ཅིག་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་བདག་ལ་དགོངས་སུ་གསོལ། ཇི་ལྟར་སྔོན་གྱི་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་རྟ་ཅང་ཤེས་ལྟ་བུས། གླང་པོ་ཆེན་པོ་བྱ་བ་བྱས་ཤིང་སྤྱད་པ་སྤྱད་པ་ཁུར་བོར་བ། རང་གི་དོན་རྗེས་སུ་ཐོབ་པ། སྲིད་པ་ཀུན་ཏུ་སྦྱོར་བ་ཡོངས་སུ་ཟད་པ། ཡང་དག་པའི་བཀའ། ལེགས་པར་རྣམ་པར་གྲོལ་བའི་ཐུགས། ལེགས་པར་རྣམ་པར་གྲོལ་བའི་ཤེས་རབ་ཅན་དེ་དག་གིས། སེམས་ཅན་ཐམས་ཅད་ཀྱི་དོན་གྱི་ཕྱིར་དང་། ཕན་པར་བྱ་བའི་ཕྱིར་དང་། སྒྲོལ་བར་བྱ་བའི་ཕྱིར་དང་། མུ་གེ་མེད་པར་བྱ་བའི་ཕྱིར་དང་། ནད་མེད་པར་བྱ་བའི་ཕྱིར་དང་། བྱང་ཆུབ་ཀྱི་ཕྱོགས་ཀྱི་ཕྱོགས་རྣམས་ཡོངས་སུ་རྫོགས་པར་བྱ་བའི་ཕྱིར་དང་། བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ངེས་པར་རྟོགས་པར་བྱ་བའི་ཕྱིར་གསོ་སྦྱོང་ཡང་དག་པར་མཛད་པ་དེ་བཞིན་དུ་ཟེར་ཏེ་འདུག། ད་ང་ཏང་མཐུན་དཔེ་བརྗོད་པ་ཟེར་མཁན་པོ་ཅིག་འོ་དོ་གསུངས་ཏེ་ཀྱག་ད། ཁོང་ཚང་མས་གསོ་སྦྱོང་ག་ཟུག་གི་མཛད་དེ་ཡོད། འོ་དེ་ན་ནང་བཞིན་བཅོས་ཏེ་ང་སང་འོ་སྡོམ་པ་ལེན་ཨིན། ང་སང་གསོ་སྦྱོང་ཡན་ལག་བརྒྱད་པ་སྲུང་ཨིན་ཟེར་ཏེ། ད་སོང་པ་སང་ན་དེ་རིང་ང་ཏང་ད་ག་ཁེ་དེ་ན་དག་ས་འདི་ཚིག་ད་འི་ཡོག་མ་ཚུགས་པ་ཁེ་དེ་ན་ཅི་ནོག་ཟེར་ན། འོ་ད་ང་ཏང་སྡོམ་པ་དངོས་གཞི་བླང་ཅེས་སི་འོ་ད་ཆོ་གའི་ཚིག་པོ་ཁེ་དེ་ན་འོ་དོ་ཨིན་ཀྱག། འདི་ཁེ་དེ་ན་ད་ཨ་ན་ང་ཏང་སློབ་དཔོན་ཡོད་ན་སློབ་དཔོན་ནི་ཚེར་མ་གསུམ་ང་ཏང་རྗེས་ཟློས་བཅོ་བཅུག་ག་ནོག། གལ་ཏེ་སློབ་དཔོན་མེད་ན་ང་ཏང་རྟེན་གྱི་དྲུང་དུ་ཐེག་པ་ཆེན་པོའི་གསོ་སྦྱོང་གི་སྒོ་སྡོམ་པ་ལེན་ཡོད་ན་ང་ཏང་རང་ཨིན། འོ་ད་དེ་ནས་ག་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ཀྱི་རྗེས་ཟློས་བཅོ་ཨིན་བསམ་སྟེ་བསམ་བློ་འོ་ཟུག་ཞིག་ཁུར་ཏེ། འོ་དེ་ནས་ག་ཚེར་མ་གསུམ་ད་ང་ཏང་སྟོན་ཅེས་ནོག་ཧ་ལེ། སོང་པ་སང་ན་ད་དེ་བཞིན་དུ་ཟེར་མཁན་པོ་ཅིག་མདང་ན་ང་ཏང་དཔེ་ཡ་བོར་ས་ལེ། ང་ཏང་མཐུན་དཔེ་བརྗོད་པ་ཟེར་ཏེ། ད་གོ་བདེན་པའི་ཁོ་རང་སྡོམ་པ་ལེན་ཅེས་སི་ཆོ་གའི་ཚིག་པོ་ཅི་ཨིན་ཀྱག་ཟེར་ན། བདག་མིང་འདི་ཞེས་བགྱི་བས་ཀྱང་གསུངས་ཏེ་འདུག་ཧ་ལེ། སོང་པ་སང་ན་བདག་འོ་ད་ང་ཏང་དཔེར་ན་བློ་བཟང་བཀྲ་ཤིས་ཡོད་ན་བདག་བློ་བཟང་བཀྲ་ཤིས་ཞེས་བགྱི་བས་ཀྱང་། འོ་ད་དེ་ན་ཙོགས་ལ་ང་ཏང་དེ་ནས་ག་ཁེ་ཏེ་ན་ཕུན་ཚོགས་སྒྲོལ་མ་ཟེར་མཁན་ཅིག་ཡོད་ན་བདག་ཕུན་ཚོགས་སྒྲོལ་མ་ཞེས་བགྱི་བས་ཀྱང་ཟེར་པོ་རང་རང་གི་འོ་དེ་ནས་མིང་པོ་ཨི་ནང་བཅུག་སྟེ་ཨི་ནང་ག་བཅུག་ག་མཛད་དེ་འོ་ད་སོ་སོ་རང་གི་བསམ་བློ་བཏང་སྟེ། འོ་ད་དེ་ནས་ནམ་ཚུགས་པ་ཟེར་ན་ད་ང་ཏང་དུས་འདི་ནས་བཟུང་སྟེ་ཇི་སྲིད་སང་ཉི་མ་མ་ཤར་གྱི་བར་དུ་ཟེར་པོ་ཅིག་མདོར་བསྡུ་ན་དེ་ལ་ང་ཏང་དེ་ནས་ཉིན་ཞག་ཕྲུགས་གཅིག་ཟེར་ནོག་ཧ་ལེ། སོང་པ་སང་ན་དུས་འདི་ནས་བཟུང་སྟེ་འོ་ད་ཇི་སྲིད་སང་ཉི་མ་མ་ཤར་གྱི་བར་དུ་ཟེར་པོ་ཅིག་ད་དེ་རིང་ང་ཏང་དེ་ནས་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཚེ་དེ་ནས་དུས་ཚོད་ལེན་ཅེས་སི་དུས་ཚོད་པོ་ཁེ་ཏེ་ན་ཨེ་ནས་ང་ཏང་ནམ་ལངས་སི་ཡང་མེད་ན་ལྷག་པའི་རི་མོ་གསལ་མ་གསལ་ཅིག་ག་ཨེ་ནས་ལེན་དགོས་ཟེར་པ་སང་ན། འོ་ད་འོ་དེ་ནས་བཟུང་སྟེ་དེ་ནས་ཐོ་རས་སྔ་ཏོག་ཚུགས་པ་གསུངས་ཏེ་ཧ་ལེ་སང་ཉི་མ་མ་ཤར་གྱི་བར་དུ། འོ་ད་སོང་པ་སང་ན་ང་ཏང་དུས་ཚོད་པོ་ཨེ་ནས་མཁྱེན་དགོས་ཤེས་པོ་མ་ཁག་ཅན་ཡིན་ཀྱག། དེ་ནས་ག་དེ་ན་ཡང་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པའམ་ཡང་མེད་ན་ང་ཏང་ད་ལ་དྭགས་ལ་ཡོངས་གྲགས་ལ་བསྙེན་གནས་ཀྱི་སྡོམ་པ་ཞུ་རུ་བ། བསྙེན་གནས་ཀྱི་སྡོམ་པ་ཡན་ལག་བརྒྱད་པ་རང་ད་མེན་ནོག། ད་ཡིན་ན་ཡང་ཁོ་ཡོངས་གྲགས་ང་ཏང་ད་ཁོ་ལབ་ཟེར་སྲོལ་ཅིག་ཡོད་པ་སང་ན། འོ་དེ་ནས་ག་ཐེག་པ་ཆེན་པོའི་གསོ་སྦྱོང་ཡན་ལག་བརྒྱད་པའི་སྡོམ་པ་ཁེ་ཏེ་ན་འོ་ཉིན་ཞག་གཅིག་གི་འོ་ང་ཏང་ཨིན་ན་ཟུག་གི་ཨེ་ནས་ག་ང་ཏང་ག་སྡོམ་པ། ཡང་མེད་ན་ང་ཏང་ད་སོ་ཐར་རིགས་བརྒྱད་དེ་ནང་འོ་ད་ཉིན་ཞག་གཅིག་གི་མཐའ་ཅན་གྱི་སྡོམ་པའོ་ཅི་ནོག་ཟེར་ན་འོ་ད་ང་ཏང་གསོ་སྦྱོང་ཡན་ལག་བརྒྱད་པའི་སྡོམ་པ་ཡིན་ཀྱག། འོ་དེ་ན་ཙོགས་ལ་བསྙེན་གནས་ཡན་ལག་བརྒྱད་པའི་སྡོམ་པ་ཡིན་ཀྱག། ཉིན་ཞག་གཅིག་གི་མཐའ་ཅན་ཟེར་པོ་ཅིག་དེ་སྲུང་ཅེས་སི་དུས་ཚོད་པོ་ཁེ་ཏེ་ན་ང་ཏང་འོ་དེ་རིང་སྔ་ཏོག་ནས་ཐོ་རས་སྔ་ཏོག་ཚུགས་པ་ཟེར་པོ་ཅིག་ཉི་མ་གཅིག་གི་ཞག། ད་དེའང་ཅི་ཡིན་ཀྱག་ཟེར་ན་ག་ཁེ་ཏེ་ན་ང་ཏང་མང་པོ་ཞིག་ག་ཨེ་ནི་ཁོ་མི་ཚེ་ཚང་མ་ཡང་མེད་ན་ཟླ་ན་ཟླ་ལོ་ན་ལོ་ཨེ་ནི་མི་ཚེ་ཡོངས་རྫོགས་ཨེ་ནི་ང་ཏང་སྡོམ་པ་སྲུང་ཅེས་ལ་འོ་ད་དེ་ནི་ག་དེ་ཙམ་ཞིག་ན་ཚད་མེད་པའམ་དེ་ཙམ་ཞིག་ཨེ་ནི་ང་ཏང་དཀའ་ངལ་བར་དོ་ཡོང་ཡོད་པ་སང་ན་ཨེ་ནི་ད་དེ་ཀ་ན་འོ་དེ་ནི་ཉི་མ་གཅིག་ཡིན་ན་ད་ང་ཏང་སྲུང་ཉན་ཅེས་ལ་ཁོ་ལྷ་མོ་ཙོགས་སོང་སྟེ་ནོག་ལེ། འོ་སོང་པ་སང་ན་འོ་ཇི་སྲིད་སང་ཉི་མ་མ་ཤར་གྱི་བར་དུ་གསུང་ཅེས་པོ། འོ་ད་དེ་ནང་ཨེ་ནི་ང་ཏང་ཆོ་གའི་ཚིག་ཁོ་རའི་ནང་ད་ང་ཏང་དག་ས་དེ་ནང་སྡོམ་པའི་ཅི་ཡོད་དེ་ནོག་ཟེར་ན་སེམས་ཅན་ཐམས་ཅད་ཀྱི་དོན་གྱི་ཕྱིར་དང་ཕན་པར་བྱ་བའི་ཕྱིར་དང་སྒྲོལ་བར་བྱ་བའི་ཕྱིར་དང་ཨེ་ནི་མུ་གེ་མེད་པར་བྱ་བའི་ཕྱིར་དང་ནད་མེད་པར་བྱ་བའི་ཕྱིར་དང་བྱང་ཆུབ་ཀྱི་ཕྱོགས་རྣམས་ཡོངས་སུ་རྫོགས་པར་བྱ་བའི་ཕྱིར། འོ་ད་དགོས་པ་རྒྱུ་མཚན་པོ་ཅི་ཡིན་ཟེར་ན། ཧ་ལེ། སྔར་འདས་པའི་སངས་རྒྱས་རྣམས་ཀྱིས་ཀྱང་དགོས་པ་རྒྱུ་མཚན་ཨི་ཟུག་ཞིག་གཟིགས་ཏེ་ཨེ་ནི་སྡོམ་པ་ལེན་ན་མཛད་དེ་འདུག། འོ་དེ་རིང་ངས་སང་འོ་སྡོམ་པ་ལེན་ཅེས་པོ་ཁེ་ཏེ་ན་དགོས་པ་རྒྱུ་མཚན་འོ་ད་འདི་དང་འདིའི་དོན་དུ་འོ་ང་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཡིན་ཟེར་ཏེ་ནོག། ཧ་ལེ་གསོ་སྦྱོང་ཡན་ལག་བརྒྱད་པའི་སྡོམ་པ་ལེན་ཡིན་ཟེར་ཏེ་བྱང་ཆུབ་ཀྱི་ཕྱོགས་རྣམས་ཡོངས་སུ་རྫོགས་པར་བྱ་བའི་ཕྱིར་དང་། བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ངེས་པར་རྟོགས་པར་བྱ་བའི་ཕྱིར་གསོ་སྦྱོང་ཡང་དག་པ་བླང་བར་བགྱིའོ་ཟེར་ན་འོ་ད་གསོ་སྦྱོང་གི་སྡོམ་པ་འོ་དེ་ནི་ཡང་དག་པའམ་ཚུལ་བཞིན་དུ་འོ་ལེན་ཡིན། འོ་མདོར་བསྡུ་ན་ལེན་ཏེ་འོ་ད་སྲུང་ཡིན་ཟེར་ཏེ་སོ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 ་རང་གིས་འོ་དེ་ནི་ཁས་ལེན་དམ་བཅའ་བཅོས་ཏེ་ནོག་ད། དེ་ཡང་དེ་ནི་ཚེར་མ་གསུམ། ཧ་ལེ། འོ་དེ་ནས་ཚེར་མ་གསུམ། འོ་དེ་ནས་ག་གསུམ་པ་ཚར་བ་ཚར་གསུམ་པ་ཅབ་ཚར་རན་པོ་ཅིག་ཨེ་ནས་ང་ཏང་བསམ་བློ་ཅི་བཏང་དགོས་ཟེར་ཀྱག་ཟེར་ན་ཨེ་ནས་ག་ཁེ་ཏེ་ན་འོ་ངའི་རྒྱུད་ལ་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ཐོབ་བསམ་པའི་བསམ་བློ་ཁེ་ཏེ་ན་འོ་ང་ཏང་ངེས་པར་དུ་དགོས་ཟེར་ན་འོ་དོ་ལ་ང་ཏང་སྡོམ་པ་ཐོབ་འདོད་ཀྱི་བློ་ཟེར་ནོག། འོ་སྡོམ་པ་ཐོབ་འདོད་ཀྱི་བློ་ངེས་པར་དུ་མ་སྐྱེས་ན་ཨེ་ནས་ང་ཏང་སྡོམ་པ་ཐོབ་པ་མེད་ཀྱག། འོ་དེ་ནས་ཡང་དག་པ་བླང་བར་བགྱིའོ་ཟེར་ཏེ་ང་ཏང་ངེས་པར་རྟོགས་པར་བྱ་བའི་ཕྱིར་གསོ་སྦྱོང་ཡང་དག་པ་བླང་བར་བགྱིའོ་ཟེར་ཨེ་ནས་ཚེ་ག་གསུམ་པའི་ཀ་ཁེ་ཏེ་ན་ང་ཏང་གཅིག་གི་རང་ངའི་རྒྱུད་ལ་ཐེག་པ་ཆེན་པོ་གསོ་སྦྱོང་གི་སྡོམ་པ་རྣམ་པར་དག་པ་ཞིག་ཐོབ་བསམ་པའི་བསམ་བློ་དེ་ང་ཏང་ཟེར་ནས་ཁུར་དགོས་ཤེས་པོ་མ་ཁག་ཅན་ཆ་ནོག། སོང་པ་སང་ན་ད་ང་ཏང་དག་ས་འདི་ཀ་ན་དེ་ནས་དེ་རིང་གི་འོ་ད་ང་ཏང་སློབ་ཚན་ནམ་ཡང་མེད་ན་ང་ཏང་དེ་རིང་གི་དེ་ནས་ག་ས་བཅད་པོ་ཁེ་ཏེ་ན་ཅི་ནོག་ཟེར་ན་གཉིས་པ་གསུམ་པ་དགོས་དོན་སྡོམ་པ་ལེན་པ་ཟེར་མཁན་པོ། འོ་ད་ག་ན་ཟེར་ན་བདག་མིང་འདི་ཞེས་བགྱི་བས་ཀྱང་། དུས་འདི་ནས་བཟུང་སྟེ་ཇི་སྲིད་སང་ཉི་མ་མ་ཤར་གྱི་བར་དུ། འོ་ང་འོ་དེ་ནས་ད་བློ་བཟང་བཀྲ་ཤིས་ཞེས་བགྱི་བས་ཀྱང་། འོ་དེ་རིང་ནས་བཟུང་སྟེ་ཐོ་རས་སྔ་ཏོག་ཚུགས་པ། འོ་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་འོ་ད་ང་ཏང་ཚུལ་བཞིན་དུ་སྲུང་ཡིན་བསམ་སྟེ་འོ་ད་ང་ཏང་བསམ་བློའི་ནང་འོ་ཅི་དགོས་ས་ནོག་ཟེར་ན་འོ་དེ་དགོས་ཟེར་ཀྱག་ད། ཧ་ལེ་བདག་མིང་འདི་ཞེས་བགྱི་བས་ཀྱང་དུས་འདི་ནས་བཟུང་སྟེ་ཇི་སྲིད་སང་ཉི་མ་མ་ཤར་གྱི་བར་དུ། འོ་དེ་ནས་ཉིན་ཞག་ཕྲུགས་གཅིག་གི་ལ་སེམས་ཅན་ཐམས་ཅད་ཀྱི་དོན་དུ། ཧ་ལེ་སངས་རྒྱས་ཀྱི་ཨེ་ནི་ཆོས་ག་ཁེ་ཏེ་ན་ དེ་རྣམས་ཡོངས་སུ་རྫོགས་པ་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་མདོར་བསྡུ་ན་སངས་རྒྱས་ཀྱི་གོ་འཕང་ཐོབ་པར་བྱ་བའི་ཕྱིར་ཐེག་པ་ཆེན་པོའི་དེ་ནི་དགེ་བའི་རྩ་བ་དེ་ནི་ད་ང་དང་གསོ་སྦྱོང་ཟེར་མི་ལ་ཐེག་པ་ཆེན་པོའི་གསོ་སྦྱོང་ཟེར་པོ་ཅིག་ཐེག་པ་ཆེན་པོའི་དགེ་བའི་རྩ་བའམ་དེ་ནི་ག་ཁེ་ཏེ་ན་གསོ་བ། དེ་ནི་སྦྱོང་བ་ཟེར་པོ་ཅིག་དེ་ནི་སྔར་བསགས་པའི་སྡིག་པ་དང་མི་དགེ་བ་ཐམས་ཅད་སྦྱོང་བ། སོང་པ་སང་ན་སྦྱོང་བར་བྱེད་པའི་ད་ཡན་ལག་དེ་ཐབས་ལམ་པོ་ཅི་ཡིན་ཀྱག་ཟེར་ན་ཡན་ལག་བརྒྱད་པའི་སྡོམ་པ་ཚུལ་བཞིན་དུ་སྲུང་བྱས་པོ་ཅི་ཡིན་ཀྱག། དེ་ནི་ཐེག་པ་ཆེན་པོའི་དགེ་བའི་རྩ་བ་གསོ་བྱས་དང་དེ་ནི་གསོ་བ་ཟེར་ན་དཔེར་ན་ང་དང་ཡོམ་བྱས་གསོས་ཏེ་ཟེར་པོ་ཅིག་ཡོམ་བྱས་པོ་བཏིང་བའི་ནང་ཡང་ཁོ་རང་ཆུ་ཡོད་མཁན་པའི་ནང་དེ་ཀ་སྣན་མ་རྒྱབ་བྱས་པོ་ལ་ང་དང་ཅི་ཟེར་ནོག། གསོས་ཏེ་ཟེར་ནོག། སོང་པ་སང་ན་གསོ་བ་ཟེར། ཐེག་པ་ཆེན་པོའི་དགེ་བའི་རྩ་བ་ང་སྔར་ཙམ་ཞིག་བསགས་ཏེ་ཡོད་ན་དེ་ཀ་ད་རུང་སྣན་མ་རྒྱབ་བྱས་སི་དོན་དག་ག། མདོར་བསྡུ་ན་དགེ་བའི་རྩ་བ་ད་རུང་ཡང་བསགས་བྱས་སི་དོན་དག་ག། དགེ་བའི་རྩ་བ་ཡར་རྒྱས་བཏང་བྱས་སི་དོན་དག་ག། ད་སྡོམ་པ་ཚུལ་བཞིན་དུ་ང་དང་ཁས་བླངས་ཏེ་སྡོམ་པ་ལེན་ན་མཛད་དེ་ཚུལ་བཞིན་དུ་སྲུང་ན་ད་དེ་ནི་ང་དང་བདེན་པའི་རང་ད་ཅི་བྱེད་ཀྱག་ཟེར་ན་དགེ་བའི་རྩ་བ་དཔག་ཏུ་མེད་པ་བསགས་པ་སང་ན་ང་དང་ཚོགས་བསོད་ནམས་མམ་དགེ་བའི་རྩ་བ་ཅི་བྱེད་ཀྱག་གསོས་ཏེ་ཡིན་ཀྱག། ད་སྦྱོང་བ་ཟེར་མཁན་པོ་ཅིག་དེ་ནི་སྔར་བསགས་པའི་སྐྱེ་བ་ཐོག་མ་མེད་པ་ན་བསགས་པའི་ལས་ངན་སྡིག་སྒྲིབ་ཐམས་ཅད་ད་ང་དང་ཐེག་པ་ཆེན་པོའི་སྡོམ་པ་ལེན་ཏེ་ཡན་ལག་རྣམས་རེ་རེ་ནང་རེ་རེ་ཤེས་ཏེ་ཉམས་མ་བཅུག་ག་སྲུང་མཁན་པོ་ཅིག། ད་དེ་ཀ་ན་ང་དང་ཅི་བྱེད་ཀྱག། ལུས་ངག་ཡིད་གསུམ་གྱི་སྡིག་པ་མི་དགེ་བ་སྣ་ཚོགས་པ་བསགས་ཏེ་ཡོད་མཁན་པོ་ཁེ་ཏེ་ན་ང་དང་སྦྱོང་ཡོད་པ་སང་ན་ཐེག་པ་ཆེན་པོའི་དེ་ནི་དགེ་བའི་རྩ་བ་རྣམས་གསོ་ཞིང་སྡིག་པ་མི་དགེ་བའི་ཕྱོགས་ཐམས་ཅད་སྦྱོང་བར་བྱེད་པའི་ཐབས་ལམ་པོ་ཡན་ལག་བརྒྱད་པའི་གསོ་སྦྱོང་གི་སྡོམ་པ་ཡིན་པ་སང་ན་དོ་ཁེ་ཏེ་ན་རྣམ་པར་དག་པ་རང་རྒྱུད་ལ་ལེགས་པར་བླངས་པའམ་ལེགས་པར་ཐོབ་པར་བྱས་པའི་སྒོ་ནས་བདག་གིས་དེ་ནི་ག་ཁེ་ཏེ་ན་ཡན་ལག་བརྒྱད་རྣམས། ད་ང་དང་ཐོ་རས་སྟིང་མའི་ཀ་ཞུ་ཅེས་ཟེར་ནོག། སྟེང་ན་སྲོག་གཅོད་མི་བྱ་ཞིང་ཟེར་པོ་ཅིག་ཡན་ལག་བརྒྱད་པོ་ཅི་ཅི་ནོག་ཟེར་ན། དེ་ནི་ལུས་སྲོག་གཅོད་པ། མ་བྱིན་པ་ལེན་པ། ལོག་པར་གཡེམ་པ། ད་དེ་ཚང་མ་སྤང་ཅེས་པོ་ཡིན་པ་སང་ན། ཡན་ལག་བརྒྱད་པོ་རྣམས་ཚུལ་བཞིན་དུ་ད་ངས་སྲུང་ཡིན་བསམ་སྟེ་ངའི་རྒྱུད་ལ་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ཐོབ། ད་ང་དེ་རྣམས་ཡན་ལག་རེ་རེ་ནང་རེ་རེ་མ་ཉམས་པ། དེ་ནི་ཆད་ལྷག་མེད་པ། ཚུལ་བཞིན་དུ་ངས་སྲུང་ཡིན་བསམ་པའི་བསམ་བློ་ཟུག་ཞིག་ཁུར་ཏེ། ད་དེ་ནི་ང་དང་ཅི་ཅོ་དགོས་ས་ནོག་ཟེར་ན། དེ་ནི་ག་སྡོམ་པ་ལེན་པའི་ད་ཆོ་ག་མདོར་བསྡུ་ན་ད་ང་དང་མདང་ན་ག་ཞུ་མཁན་ནང་ཙོགས་ལ་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་བདག་ལ་དགོངས་སུ་གསོལ་ཟེར་ཏེ་དགོངས་གསོལ་སྔོན་དུ་བཏང་སྟེ། ཇི་ལྟར་སྔོན་གྱི་དེ་བཞིན་གཤེགས་པ་རྣམས་དེ་ནི་མཐུན་པའི་དཔེ་ཡ་བོར་ཏེ་ཁོང་ཚང་མས་ད་སྔོན་གྱི་དེ་བཞིན་གཤེགས་པ་རྣམས་ཀྱིས་དེ་ནི་ཕྱག་ལས་ཅི་ཞིག་མངོན་པར་རྫོགས་པ་སངས་རྒྱས་ཏེ་ཕྱག་ལས་ཅི་ཞིག་མཛད་ཉན་ཀྱག་ཟེར་པོ་ཅིག་མདང་སྔན་མ་ངུན་ནི་ན་ང་དང་སློབ་ཚན་ངུན་ན་ཞུས་ཏེ་ན་ལེ། ཁོང་གིས་རྟ་ཅང་ཤེས་ནང་བཞིན་ཅིག་དེ་ནི་སེམས་ཅན་གྱི་དོན་མཛད་ཉན་ཀྱག། ཁོང་གིས་དེ་ནི་སུམ་ཅུ་རྩ་གསུམ་པའི་གླང་པོ་ཆེ་ས་ལ་རབ་བརྟན་ནང་བཞིན་ཅིག་སེམས་ཅན་ཐམས་ཅད་ཀྱི་དོན་མཛད་ཉན་ཀྱག། ཁོང་ཚང་མ་སྔར་འདས་པའི་སངས་རྒྱས་རྣམས་ཀྱིས་དེ་ནི་བྱ་བ་བྱ་ཞིང་། སྤྱད་པ་བྱས་པ། ཁུར་བོར་བ། རང་གི་དོན་རྗེས་སུ་ཐོབ་པ། སྲིད་པ་ཀུན་ཏུ་སྦྱོར་བ་ཡོངས་སུ་ཟད་པ། ཡང་དག་པའི་བཀའ། ལེགས་པར་རྣམ་པར་གྲོལ་བའི་ཐུགས། ལེགས་པར་རྣམ་པར་གྲོལ་བའི་ཤེས་རབ། དེ་དག་གིས་ཟེར་ཏེ་ད་འདི་ཚང་མའི་ཚིག་དོན་ཚིག་གི་དོན་དག་ཚང་མ་ཁེ་ཏེ་ན་མདང་སྔན་མ་སློབ་ཚན་ངུན་ན་ང་དང་ཞུས་ཚར་ཏེ་ནོག། ཡང་དེ་རིང་གི་ཀ་ལྡབས་ཏེ་ཞུན་ཅིག་འདུག་ན་ང་དང་དེ་ཙམ་ཞིག་དགོས་པར་རྒྱུ་མཚན་མེད་ཀྱག་ཧ་ལེ། སོང་པ་སང་ན་ད་དེ་ཚང་མ་མདང་ན་ཞུས་ཚར་ཏེ་ནོག། ད་སོང་པ་སང་ན་ད་དག་ས་ང་དང་དེ་རིང་དགོས་དོན་སྡོམ་པ་ལེན་པའི་ནང་ང་བདག་མིང་དེ་ཞེས་བགྱི་བས་ཀྱང་དུས་འདི་ནས་བཟུང་སྟེ་ཇི་སྲིད་སང་ཉི་མ་མ་ཤར་གྱི་བར་དུ་དེ་ནས་ཐེག་པ་ཆེན་པོའི་དགེ་བའི་རྩ་བ་རྣམས་གསོ་ཞིང་སྡིག་པ་མི་དགེ་བའི་ཚོགས་སྦྱོང་བར་བྱེད་པའི་ཕྱིར་དུ་གསོ་སྦྱོང་གི་སྡོམ་པ་ངའི་རྒྱུད་ལ་ཐོབ་བསམ་པའི་ཚིག་གསུམ་པ་སྐྱོར་བ་དང་ཐོབ་བསམ་པའི་བསམ་བློ་ཁུར་ཏེ་ད་དེ་དག་ཐམས་ཅད་ཡན་ལག་རེ་ནང་རེ་རེ་མ་ཉམས་པ་སྲུང་ཡིན་བསམ་སྟེ། ད་དེ་ཡང་འོ་ན་དགོས་པ་ཅི་དོན་དག། ད་སངས་རྒྱས་བཅོམ་ལྡན་འདས་ལ་ད་དགོས་པ་བསམ་གྱིས་མི་ཁྱབ་པ་འདུག། སྔར་འདས་པའི་སངས་རྒྱས་རྣམས་ཀྱིས་དགོས་པ་རྒྱུ་མཚན་ཨི་ཙམ་ཞིག་གཟིགས་ཏེ་སྡོམ་པ་ལེན་ན་མཛད་ཀྱག། འོ་ན་ཁྱེད་རང་ཡང་དགོས་པ་ཅི་ཡིན་ཟེར་ན་དེ་རིང་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཅེས་སི་དགོས་པ་ཅི་ཡིན་ཟེར་ན། ཡང་མདང་ན་ཞུ་མཁན་ནང་ཙོགས་ལ་ཕན་པར་བྱ་བའི་ཕྱིར་དང་། གྲོལ་བར་བྱ་བའི་ཕྱིར་དང་། མུ་གེ་མེད་པར་བྱ་བའི་ཕྱིར་དང་། ནད་མེད་པར་བྱ་བའི་ཕྱིར་དང་། བྱང་ཆུབ་ཀྱི་ཕྱོགས་རྣམས་ཡོངས་སུ་རྫོགས་པར་བྱ་བའི་ཕྱིར་དང་ཟེར་པོ་དེ་དགོས་པ་རྒྱུ་མཚན་པོ་ཡིན་ཀྱག་ད། སྔར་འདས་པའི་སངས་རྒྱས་རྣམས་ཀྱིས་ཀྱང་དགོས་པ་རྒྱུ་མཚན་དེ་ཟུག་ཞིག་གཟིགས་ཏེ་གསོ་སྦྱོང་ཡང་དག་པ་ལེན་པར་མཛད་དོ། ཚུལ་བཞིན་དུ་སྲུང་བར་མཛད་དོ། འོ་ངས་ཀྱང་འོ་ད་དགོས་པ་རྒྱུ་མཚན་འོ་དེ་དང་དེ་རྣམས་འོ་མཐོང་བའི་སྒོ་ན་དགོས་པ་རྒྱུ་མཚན་དེ་དང་དེའི་དོན་དག་ག་འོ་དེ་ནི་གསོ་སྦྱོང་ཡན་ལག་བརྒྱད་པའི་སྡོམ་པ་ཚུལ་བཞིན་དུ་ལེན་ཏེ་ཨེ་ནི་རང་རྒྱུད་ལ་སྐྱེས་པའི་སྒོ་ན་འོ་དེ་དག་ཡན་ལག་ཐམས་ཅད་མ་ཉམས་པར་འོ་དེ་ནི་སང་ཉི་མ་མ་ཤར་གྱི་བར་དུ་སྲུང་ཡིན་བསམ་པའི་བསམ་བློ་འོ་ཟུག་ཞིག་ཁུར་རམ། ད་དེ་ཡང་ཨེ་ནི་ཕན་པར་བྱ་བའི་ཕྱིར་དང་ཟེར་པོ་ཅིག་ཨེ་ནི་སེམས་ཅན་ཐམས་ཅད་ལ་གནས་སྐབས་དང་མཐར་ཐུག་གི་འོ་དེ་ནི་ག་ཁེ་ཏེ་ན་དོན་སྙིང་པོར་འགྱུར་བའི་ཕྱིར་དུ། འོ་ད་མདོར་བསྡུ་ན་ཕན་ཐོགས་ཡོད་མཁན་ནི་ལས་ཤིག་ཅི་ཡིན་ཀྱག་ཟེར་ན། འོ་ད་ང་ཏང་དེ་ནི་སེམས་ཅན་སུ་དང་སུ་ཞིག་ང་ཏང་ཕན་ཐོགས་ཡོད་ཁོའི་འོ་དེ་ནི་ལས་དོན་ག་ཟུག་ཞིག་ཡིན་ན་ཡང་འོ་གནས་སྐབས་དང་མཐར་ཐུག་ཚང་མ་ལ་ཕན་ཐོགས་ཡོད་མཁན་ཅིག་དགོས་པ་རྒྱུ་མཚན་ཡོད་མཁན་ཅིག་འོ་ད་མདོར་བསྡུ་ན་འོ་ཕན་པར་བྱ་བའི་ཕྱིར་དང་ཟེར་ན་སེམས་ཅན་ཐམས་ཅད་ལ་གནས་སྐབས་དང་མཐར་ཐུག་གི་དོན་སྙིང་པོ་ཡོད་མཁན་ནི་ལས་ཅིག་དཔེར་ན་ང་ཏང་དུས་རྒྱུན་ན་ཡོད་ད་ལེ། ཨེ་ནི་དལ་བའི་རྟེན་འདི་ཡིད་བཞིན་ནོར་ལས་ལྷག་འདི་འདྲ་རྙེད་པ་ད་རེས་ཙམ་ཞིག་ཡིན། རྙེད་དཀའ་འཇིག་སླ་ནམ་མཁའི་གློག་དང་འདྲ། ཚུལ་འདི་བསམ་ན་འཇིག་རྟེན་བྱ་བ་ཀུན། སྦུན་པ་འཕྱར་བ་བཞིན་དུ་རྟོགས་གྱུར་ན། ཉིན་མཚན་ཀུན་ཏུ་སྙིང་པོ་ལེན་པ་དགོས་གསུངས་ཏེ་འདུག་པ། འོ་འཇིག་རྟེན་བྱ་བ་ཀུན་སྙིང་པོ་མེད་པ་ཧ་ལས་སྦུན་པ་འཕྱར་བ་བཞིན་དུ་རྟོགས་གྱུར་ན། སྦུན་པ་ཟེར་ན་ང་ཏང་ཅི་ཞུ་ནོག་ཟེར་ན་ཕུག་མ་ཞུ་ནོག་ལེ། འོ་ད་ཕུག་མ་ཙམ་ཞིག་འཕྱར་ན་དེ་ན་བིང་ཆ་ཅང་ཡོད་མེད་ཀྱག་འོ་སོང་པ་སང་ན་འོ་འཇིག་རྟེན་པའི་བྱ་བ་ང་ཏང་ག་ཟུག་ཞིག་ཡིན་ན་ཡང་འོ་ད་ཙམ་ཞིག་བཅོ་ན་ཡང་ཚར་ཉན་མེད་མཁན། འོ་རྫོགས་ཉན་མེད་མཁན། འོ་དེ་བོ་ཁེ་ཏེ་ན་ཨེ་ནི་ག་བཅོས་བཅོས་བཅོས་ཏེ་རྟིང་མཇུག་པའི་ཀ་ཁེ་ཏེ་ན་ཚེ་འདི་ཕྱི་ཀུན་ལ་ཕན་ཐོགས་ཅན་གྱི་ལས་ཤིག་འགྱུར་འདུག་ག་ཟེར་ན་འགྱུར་ཆ་ཅང་མེད་མཁན། ཨེ་ནི་ད་ཚེ་འདི་ལ་འོ་བཟའ་བཏུང་ལོངས་སྤྱོད་ལ་སོགས་པ་ཆེད་དུ་འོ་མང་ཉུང་རེ་ཕན་ཐོགས་ས་འགྲོ། འོ་ད་དེ་ནས་སྐྱེ་བ་ཕྱི་མ་འོ་དེ་ནས་ཡང་སླར་ཡང་འོ་དེ་ནས་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ཡི་ལུས་རྟེན་བཟང་པོ་ཐོབ་སྟེ་འོ་མཐར་ཐུག་རྣམ་མཁྱེན་རྒྱལ་བའི་གོ་འཕང་ཐོབ་བྱ་སི་རྒྱུ་རུ་འགྱུར་བྱ་ཞིག་སྙིང་པོ་ཅན་ཅིག་གི་ལས་ཤིག་ཏུ་འགྱུར་འདུག་ག་ཟེར་ན་འགྱུར་ར་མི་ནུག་གསུངས་ཏེ་ནོག་སོང་པ་སང་ན་འོ་འཇིག་རྟེན་པའི་བྱ་བ་རྣམས་སྦུན་པ་འཕྱར་བ་བཞིན་དུ་རྟོགས་ནས་ཧ་གོ་སྟེ་སྟིང་ནས་ཅི་ཟེར་ན་ཉིན་མཚན་ཀུན་ཏུ་སྙིང་པོ་ལེན་པ་དགོས་གསུངས་ཏེ་འདུག་པ། འོ་ད་ཉིན་མཚན་ཀུན་ཏུ་ཉི་མ་དང་མཚན་ཚང་མ་ལ་འོ་ད་ལས་དོན་ག་ཟུག་ཞིག་བཅོ་ན་ཡང་སྙིང་པོ་ཅན་གྱི་ལས་ཤིག་འོ་ད་དེ་ནས་ཚེ་འདི་ཕྱི་ཀུན་ལ་ཕན་ཐོགས་ཅན་ནི་ལས་ཤིག་འོ་མཛད་དགོས་འདུག་མཛད་དགོས་ཏེ་ནོག་ཟེར་ཏེ་གསུངས་ཏེ་ནོག་སོང་པ་སང་ན་ཕན་པར་བྱ་བའི་ཕྱིར་དང་ཟེར་ན་འོ་སེམས་ཅན་ཐམས་ཅད་ལ་འོ་དེ་ནས་ཐམས་ཅད་ཀྱི་གནས་སྐབས་དང་མཐར་ཐུག་གི་ལས་དོན་དང་བྱ་བ་ཅི་ཅིག་ཅི་དང་ཅི་ཞིག་ཡོད་ན་ཡང་དེ་དག་ཐམས་ཅད་སྙིང་པོ་ཅན་དུ་འགྱུར་བར་བྱ་བའི་ཕྱིར་དུ་འོ་ང་སང་འོ་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཡིན། དེ་དོན་དག་མངོན་པར་རྫོགས་པ་སངས་རྒྱས་ཐུག་དེ་དོན་དག་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ཡིན་ཟེར་ཏེ་ནོག་ད། ཕན་པར་བྱ་བའི་ཕྱིར་དང་། འདུག་ཨ་ལེ། ཨེ་ནི་སྒྲོལ་བར་བྱ་བའི་ཕྱིར་དང་ཟེར་རན་པོ་ཅིག་ཨེ་ནི་ག་ཁེ་ཏེ་ན་ཨེ་ནི་གནས་སྐབས་སུ་ཧ་ལས་སྡུག་བསྔལ་གསུམ་གྱིས་མནར་བ་ལ་འོ་དེ་ནི་ཕན་པར་བྱ་སེམས་ཅན་ཐམས་ཅད་ཀྱི་དོན་གྱི་ཕྱིར་དང་ཟེར་རན་པོ་ཅིག་འོ་དོ་ཅེ། ཨེ་ནི་ཕན་པར་བྱ་བའི་ཕྱིར་དང་ཟེར་རན་པོ་ཅིག་སེམས་ཅན་ཐམས་ཅད་ལ་གནས་སྐབས་སུ་ཨེ་ནི་ག་ཁེ་ཏེ་ན་འགྱུར་བའི་སྡུག་བསྔལ། སྡུག་བསྔལ་གྱི་སྡུག་བསྔལ། འོ་ཁྱབ་པ་འདུ་བྱེད་ཀྱི་སྡུག་བསྔལ། འོ་ད་དཔེར་ན་ང་ཏང་མི་ལ་ཡིན་ན་སྐྱེ་རྒ་ན་འཆིའི་སྡུག་བསྔལ། འོ་ནི་རང་གི་འདོད་པ་མ་འགྲུབ་པའི་སྡུག་བསྔལ། མི་ལྡོག་པ་ཐོག་ཏུ་བབས་པ་ཡོངས་པའི་སྡུག་བསྔལ། འོ་དེ་སྡུག་བསྔལ་མང་པོ་ཡོད་པ་སང་ན་འོ་དེ་སྡུག་བསྔལ་ལ་འོ་སྡུག་བསྔལ་གྱི་འོ་མནར་བ་ལའམ་འོ་དེ་སྡུག་བསྔལ་གྱིས་མནར་བའི་སེམས་ཅན་ཀུན་ལ་འོ་དེ་ནི་ཕན་ཐོགས་རྒྱ་ཆེན་མོ་ཅོ་ཅེས་སི་དོན་དག་འོ་ང་འོ་དེ་ནི་བླ་ན་མེད་པའི་བྱང་ཆུབ་ཐོབ་དགོས་འདུག་འོ་དེའི་དོན་དག་ཐེག་པ་ཆེན་པོ་གསོ་སྦྱོང་གི་སྡོམ་པ་ལེན་ཡིན། སོང་པ་སང་ན་འོ་དེ་ནི་སྒྲོལ་བར་བྱ་བའི་ཕྱིར་དང་ཟེར་རན་པོ་ཅིག་ཨེ་ནི་མཐར་ཐུག་ཧ་ལས་ག་ཁེ་ཏེ་ན་ཨེ་ནི་རང་གི་ཤེས་པའི་རྒྱུད་སྒྲོལ་བའམ་འོ་མདོར་བསྡུ་ན་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སྒྲོལ་བར་བྱ་བ། འོ་ད་དག་ས་ང་ཏང་ཚང་མ་དཀའ་ངལ་བར་དོ་ཡོང་ཅེས་པོ་ག་ན་ཡོང་བ་ཀྱག་ཟེར་རན་པོ་ཅིག་འོ་རང་རྒྱུད་ལ་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཁོང་ཁྲོ་ལ་སོགས་པ་མང་པོ་ཅིག་ཡོད་པ་སང་ན་འོ་ད་དེ་དག་གིས་འོ་རང་གི་ཤེས་རྒྱུད་པོ་མ་རུང་བ་བཅོས། རང་གི་ཤེས་རྒྱུད་པོ་ཁེ་ཏེ་ན་རྩོག་པོ་བཅོས། ཨེ་ནི་དེའི་དབང་དུ་སོང་སྟེ་འོ་ད་ང་ཏང་ལས་ངན་པ་དང་སྡིག་པ་མི་དགེ་བ་སྣ་ཚོགས་པ་ཅིག་བསགས་པ་སང་ན་འོ་ད་ནམ་ཞིག་འོ་དེ་ནི་བདེན་པ་རང་འོ་ད་ང་ཏང་དེ་ནི་སྡུག་བསྔལ་རྩ་བ་ཉིད་ནས་མེད་མཁན་ཅིག་བཅོ་དགོས་ན་སྡུག་བསྔལ་གྱི་རྩ་བ་ཁེ་ཏེ་ན་ལས་དང་ཉོན་མོངས་ཡིན་ཀྱག་དེ་ནས་ཀྱང་ཨེ་ནི་ལས་དབང་ཁེ་ཏེ་ན་ཉོན་མོངས་པའི་དབང་གིས་བསགས་པ་སང་ན་འོ་དེ་ནི་ག་འོ་དེ་ནི་འོ་དེ་ཉོན་མོངས་པ་ལ་སྒྲོལ་བར་བྱ་བའི་ཕྱིར། འོ་དེ་ནི་ཤེས་བྱའི་སྒྲིབ་པ་ལ་སྒྲོལ་བར་བྱ་བའི་ཕྱིར་དང་། འོ་ད་དེ་ན་ཙོགས་ལ་ཨེ་ནི་ག་ཁེ་ཏེ་ན་མུ་གེ་མེད་པར་བྱ་བའི་ཕྱིར་དང་ཟེར་ན། འོ་ད་ཡང་འཇིག་རྟེན་གྱི་ཁམས་ལ་འོ་གནས་སྐབས་སུ་ཡང་འོ་ད་ང་ཏང་ནད་ཡམས་དམག་འཁྲུག་མུ་གེ་ལ་སོགས་པ་དཀའ་ངལ་བར་དོ་མང་པོ་ཡོང་མང་པོ་ཞིག་ང་ཏང་གར་ས་གར་ལ་ཡོང་ཅིག་དང་ཡིན་ནོག་ལེ། འོ་ད་དེ་ནང་ལ་ཨེ་ནི་སྤྱིར་ནད་ཡམས་ལ་སོགས་པའི་དཀའ་ངལ་མང་པོ་ཞིག། དེ་ན་ཙོགས་ལ་ཨེ་ནི་འབྱུང་བ་བཞི་ཧ་ལེ་ས་ཆུ་མེ་རླུང་། འོ་ད་དཔེར་ན་ང་ཏང་ས་ན་ས་འགུལ་ཡོངས་པའི་སྡུག་བསྔལ་ཅིག། འོ་དེ་ནས་རླུང་པ་ལ་མེ་ཤོར་བའི་སྡུག་བསྔལ་ཅིག། འོ་དེ་ན་ཙོགས་ལ་རླུང་འཚུབ་བཙོག་པོ་ཡོངས་ཏེ་སྡུག་བསྔལ་ན་འོ་དོ་སེམས་ཅན་རྣམས་ལ་ཡང་བདེ་སྐྱིད་མེད་པར་བཅོ་བའི་སྡུག་བསྔལ་ཅིག། འོ་ཆུ་ལོག་མང་པོ་ཡོངས་ཏེ་ཡང་སེམས་ཅན་ལ་སྡུག་བསྔལ། འོ་ཟུག་གི་སྡུག་བསྔལ་སྣ་ཚོགས་པ་ཅིག་མང་པོ་ཅིག་ཡོང་བ་པ་སང་ན། འོ་ད་མདོར་བསྡུ་ན་ནད་ཡམས་དམག་འཁྲུག་མུ་གེ་ལ་སོགས་པའི་འོ་མདོར་བསྡུ་ན་འཇིག་རྟེན་གྱི་ཁམས་ན་རྒུད་པ་སྣ་ཚོགས་པ་ག་ཟུག་ཞིག་ཡོང་བ་ན་འོ་དེ་ཚང་མ་མེད་པར་བྱ་བའི་ཕྱིར་དང་གསུངས་ཏེ་ནོག། ད་མུ་གེ་མེད་པར་བྱ་བའི་ཕྱིར་དང་། འོ་དེ་ནས་ནད་མེད་པར་བྱ་བའི་ཕྱིར་དང་། འོ་དེ་ནས་བྱང་ཆུབ་ཀྱི་ཕྱོགས་རྣམས་ཡོངས་སུ་རྫོགས་པར་བྱ་བའི་ཕྱིར་ཟེར་ན་ད་སྔ་ལ་ཞུས་པིན། ཅི་ཡ་ཟེར་ན་དེའི་ཚིགས་པོ་ཁེ་ཏེ་ན་ང་ཏང་ས་མཐུན་པའི་སྤྱོད་པའི་ནང་ཡོད་པ་སང་ན་ཨེ་ནི་བྱང་ཆུབ་ཀྱི་ཕྱོགས་རྣམས་ཟེར་ན་འོ་ཐུར་རྒྱུད་ན་ང་ཏང་དེ་ནས་ག་ད་ཐེག་པ་ཆེ་ཆུང་གསུམ་ཀ་ཉན་ཐོས་ཡིན་འགྲོ་རང་རྒྱལ་ཡིན་འགྲོ་བྱང་ཆུབ་སེམས་དཔའི་ལམ་གསུམ་ཀའི་ནང་བྱང་ཕྱོགས་37་པོ་ཁེ་ཏེ་ན་མང་སྟེ་ཁག་ཅན་ཅིག་རྩི་ཡ་ནོག་ཧ་ལེ། འོ་ད་བྱང་ཕྱོགས་37་ཟེར་རན་པོ་ཅིག་ཨེ་ནི་བྱང་ཆུབ་ཀྱི་ཕྱོགས་ཀྱི་ཆོས་དང་མཐུན་པའི་ཆོས་37་ཟེར་ནོག། མདོར་བསྡུ་ན་བྱང་ཆུབ་ཟེར་རན་པོ་ཅིག་བླ་ན་མེད་པའི་བྱང་ཆུབ། འོ་དེ་ནས་སངས་རྒྱས་ཀྱི་གོ་འཕང་ཐོབ་ཅེས་སི་རྒྱུ་དང་མཐུན་པའམ་རྒྱུ་རུ་གྱུར་མཁན་ནི་འོ་དེ་ནས་ལམ་ཁེ་ཏེ་ན་37་ཡོད་པ་སང་ན་འོ་དེ་37་པོ་ལ་ང་ཏང་ཅི་ཞུ་ནོག། བྱང་ཆུབ་ཀྱི་ཕྱོགས་དང་ཆོས་བྱང་ཆུབ་ཀྱི་ཆོས་དང་ཕྱོགས་མཐུན་པའི་འོ་ལམ་37་ཟེར་ན་པོ་ཅིག་བྱང་ཕྱོགས་37་ཟེར་ནོག། ད་དེ་འོ་ཅི་ནོག་ཟེར་ན་དྲན་པ་ཉེར་བཞག་བཞི། ཡང་དག་སྤོང་བ་བཞི། རྫུ་འཕྲུལ་གྱི་རྐང་པ་བཞི། དབང་པོ་ལྔ། སྟོབས་ལྔ། བྱང་ཆུབ་ཀྱི་ཡན་ལག་བདུན། འཕགས་པའི་ལམ་ཡན་ལག་བརྒྱད། འོ་དེ་བརྒྱད་པོ་ཁེ་ཏེ་ན་ཅི་ནོག་ཟེར་ན་བྱང་ཕྱོགས་37་ཡིན་ཀྱང་། སོང་པ་སང་ན་ད་ང་ཏང་བྱང་ཕྱོགས་37་པོ་འོ་བྱང་ཆུབ་ཀྱི་ཕྱོགས་རྣམས་ཡོངས་སུ་རྫོགས་པར་བྱ་བའི་ཕྱིར་ཟེར་ན་འོ་དེ་བྱང་ཕྱོགས་37་གྱི་ལམ་པོ་རང་རྒྱུད་ལ་སྐྱེ་བར་བྱ་བའི་ཕྱིར། འོ་རང་རྒྱུད་ལ་ལྡན་པར་བྱ་བའི་ཕྱིར། འོ་དཔེར་ན་ང་ཏང་ག་ཁེ་ཏེ་ན་མངོན་པར་རྫོགས་པ་སངས་རྒྱས་ས་ལ་འོ་ཡང་མེད་ན་ནི་ག་ཐེག་པ་ཆེ་ཆུང་གི་འབྲས་བུ་ཐོབ་པ་ལ་འོ་ལམ་རང་རྒྱུད་ལ་སྐྱེས་པའི་སྒོ་ན་ཨེ་ནི་ང་ཏང་ཆོས་ཉམས་སུ་ལེན་པའི་སྒོ་ན་འོ་དེ་ནི་ག་ཁེ་ཏེ་ན་འབྲས་བུ་དེ་དག་སྨིན་ཅེས་ཤིག་ཡོད་ཀྱག་མ་གཏོགས་འོ་ད་ང་ཏང་རྒྱུ་ནོར་ལོངས་སྤྱོད་བཏང་སྟེ་འབྲས་བུ་སྨིན་ཅེས་མེད་ཀྱག་ལེ། འོ་སོང་པ་སང་ན་འོ་བྱང་ཆུབ་ཀྱི་ཕྱོགས་དང་མཐུན་པའི་ཆོས་37་པོའམ་ཡང་མེད་ན་ནི་འོ་དྲན་པ་ཉེར་བཞག་ལ་སོགས་པའི་ལམ་37་པོ་ཁེ་ཏེ་ན་རང་རྒྱུད་ལ་སྐྱེས་པར་བྱ་བའི་སྒོ་ནས་ཨེ་ནི་ག་ཁེ་ཏེ་ན་སངས་རྒྱས་སི་གོ་འཕང་ཐོབ་དགོས་ཟེར་པ་སང་ན་བྱང་ཆུབ་ཀྱི་ཕྱོགས་རྣམས་ཡོངས་སུ་རྫོགས་པར་བྱ་བའི་ཕྱིར་དང་། བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ངེས་པར་རྟོགས་པར་བྱ་བའི་ཕྱིར་ཟེར་པོ་ཅིག། འོ་དེ་ནས་བླ་ན་མེད་པ་ཟེར་ན་སངས་རྒྱས་སི་གོ་འཕང་པོ་ཁེ་ཏེ་ན་སངས་རྒྱས་སི་གོ་འཕང་ཨ་སང་ད་རུང་ལྟག་ན་ཡང་ཐོབ་ས་ཞིག་དང་དེ་ཨ་སང་ད་རུང་ལྟག་ན་ཨེ་ནི་མཐུ་དང་ནུས་པ་རྫུ་འཕྲུལ་ལ་སོགས་པ་ཆེ་བ་ཞིག་དང་དེ་ཨ་སང་ལྟག་ན་སེམས་ཅན་གྱི་དོན་ད་རུང་རྒྱ་ཆེན་པོ་བཅོ་མཁན་ནི་ཡང་སྣ་ཞིག་རྩ་བ་ཉིད་ན་མེད་པ་སང་ན་དེ་བླ་ན་མི་ནུག། དེ་གོང་ན་ཅང་མེད་པ་སང་ན་སངས་རྒྱས་སི་གོ་འཕང་ཅི་ཞུ་ནོག། བླ་ན་མེད་པ། ཡང་དག་པར་རྫོགས་པ་ཟེར་པོ་ཅིག། ད་འདི་དང་ན་ཚེར་མ་མང་པོ་འགྲེལ་བཤད་ཞུས་ཚར་ཏེ་ཨེ་ནི་ག་ཁེ་ཏེ་ན་སངས་རྒྱས་སི་གོ་འཕང་པོ་ཁེ་ཏེ་ན་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་གཉིས་འོ་དེ་ནི་མ་ལུས་པ་ཆ་ཚང་བ་ཡང་དག་པར་རྫོགས་པའི་གོ་འཕང་ཅིག་ཡིན་པ་སང་ན་ཡང་དག་པར་རྫོགས་པའི་ཟེར་དང་། བྱང་ཆུབ་ཟེར་པོ་ཅིག། འོ་བྱང་ཆུབ་པ་ཟེར་པོ་ཅིག་ང་ཏང་ཚང་མ་ཞུན་ཅིག་ཡོངས་ཏེ་ནོག། ཨེ་ནི་ག་ཁེ་ཏེ་ན་བྱང་བ་ཟེར་པོ་ཅིག། འོ་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པའི་སྡིག་པ་མི་དགེ་བའི་ཚོགས་མཐའ་དག་ཐམས་ཅད་བྱང་བ། ཆུབ་པ་ཟེར་པོ་ཅིག་ཁོང་དུ་ཆུད་པ་ཟེར་ནོག། ང་ཏང་ཆུད་དེ་ཟེར་པོ་ཅིག། འོ་ཤེས་བྱ་ཐམས་ཅད་ཀྱི་གནས་ལུགས་ཐམས་ཅད་འོ་ཇི་ལྟ་བ་བཞིན་དུ་འོ་རང་ཉིད་ཀྱིས་མངོན་སུམ་དུ་གཟིགས་པའི་སྒོ་ན་མཁྱེན་པའི་སྒོ་ན་རང་རྒྱུད་ཀྱི་ཐུགས་རྒྱུད་ལ་ཆུད་དེ་ཡོད་པ་སང་ན་འོ་ཆུབ་པ། ངེས་པར་རྟོགས་པར་བྱ་བའི་ཕྱིར། འོ་དེ་ལྟ་བུའི་སངས་རྒྱས་ཁྱད་ཆོས་ཡོན་ཏན་དེ་དང་ལྡན་པའི་སངས་རྒྱས་ཀྱི་གོ་འཕང་འོ་ངེས་པར་རྟོགས་པར་བྱ་བའི་ཕྱིར་ཟེར་ན་ངེས་པར་དུ་ཐོབ་པར་བྱ་བའི་ཆེད་དུ་ཟེར་དང་ཕྱིར་དུ། འོ་ད་བརྗོད་བྱ་ཅི་ཡིན་ཟེར་ན་གསོ་སྦྱོང་ཡང་དག་པ་བླང་བར་བགྱིའོ་ཟེར་ན་ཐེག་པ་ཆེན་པོ་གསོ་སྦྱོང་གི་སྡོམ་པ་འོ་ཚུལ་བཞིན་དུ་ཉམས་སུ་ལེན་ཡིན་ཟེར། འོ་རང་རྒྱུད་ལ་འོ་ད་གསུམ་པ་ཚེར་མ་དང་པོར་བརྗོད། འོ་གཉིས་པར་བརྗོད། འོ་གསུམ་པར་བརྗོད་དེ་གསོ་སྦྱོང་ཡང་དག་པ་བླང་བར་བགྱིའོ་ཟེར་པོ་ཅིག། ཨེ་ནི་བར་བར་ལ་ང་ཏང་མཁན་པོ་དང་སློབ་དཔོན་དང་ཨེ་ནི་དགེ་བའི་བཤེས་གཉེན་བཞུགས་ཏེ་ཡོད་ན་ཁོང་ང་ཀ་ན་སེ་གོལ་ཅིག་བརྡབ་པ་མཛད་ད་ནོག། འོ་དེ་སེ་གོལ་པོ་ཅབ་བརྡབ་པ་པོ་ཅིག། འོ་དེ་ནི་རང་རྒྱུད་ལ་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་རྣམ་པར་དག་པ་ཅིག་ཐོབ་བསམ་པས། འོ་ང་ཏང་རང་ཡང་རྟེན་གྱི་དྲུང་ན་ལེན་ན་མཛད་ཙ་ན་ཡང་འོ་དེ་ནི་འོ་དེ་ཀ་ན་གསུམ་པ་བགྱིའོ་གསོ་སྦྱོང་ཡང་དག་པ་བླང་བར་བགྱིའོ་ཟེར་པོ་ཅིག། ངའི་རྒྱུད་ལ་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ཡང་རྣམ་པར་དག་པ་ཅིག་ཐོབ། ཐོ་རས་སྔ་ཏོག་འོ་ཉི་མ་མ་ཤར་ཚུགས་ ཚུགས་པ་འདི་སྡོམ་པ་ཡན་ལག་གཅིག་ཡང་མ་ཉམས་པ་ངས་ཚུལ་བཞིན་དུ་སྲུང་ཡིན་བསམ་སྟེ་རང་གི་ཁས་ལེན་དམ་བཅའ་མཛད་པའི་སྒོ་ན་ད་དེ་ནས་སྡོམ་པ་ཐོབ་འདོད་ཀྱི་བློ་ང་ཏང་རྒྱུད་ལ་སྐྱེ་དགོས་ཏེ་ནོག། སོང་པ་སང་ན་ད་ང་ཏང་སྡོམ་པ་དངོས་གཞི་ལེན་ཅེས་སི་ཚིགས་པོ་ཁྱེར་ཏེ་ན་ད་དེ་རིང་ང་ཏང་འདི་ཀ་ན་ཞུ་ཅེས་པོ་ཁྱེར་ཏེ་ན་བདག་མིང་འདི་ཞེས་བགྱི་བས་ཀྱང་ཟེར་པོ་ཅིག། ད་སྡོམ་པ་དངོས་གཞི་ལེན་ཅེས་སི་ཚིགས་པོ་དེ་ནས་ཀྱང་དེ་ནས་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བདག་ལ་དགོངས་སུ་གསོལ་ཟེར་ཚར་ན་གསོ་སྦྱོང་ཡང་དག་པར་བླང་བར་མཛད་པ་དེ་བཞིན་དུ་ཟེར་ཚར་ཚུགས་པ། དེ་ནས་ག་ཁྱེར་ཏེ་ན་སྔར་འདས་པའི་སངས་རྒྱས་རྣམས་ང་ཏང་དཔེ་ཡ་བོར་ཏེ་ཁོང་རྣམས་ཀྱིས་ག་ཟུག་གི་མཛད་དེ་ཡོད་མཁན་ནང་བཞིན་ཅིག་ངས་སང་ལེན་ཡིན་ཟེར་ཏེ་ད་དོན་དག་ལ་ད་ང་ཏང་དེ་ནས་ག་ཁྱེར་ཏེ་ན་ཨེ་ནས་ག་དེ་རིང་གི་སློབ་ཚན་པོ་ཁྱེར་ཏེ་ན་གསུམ་པ་ཨེ་ནས་དགོས་དོན་སྡོམ་པ་ལེན་པ་ཟེར་མཁན་པའི་སློབ་ཚན་པོ་ཡིན་པ་སང་ན་དེ་སྐོར་ལ་མདོར་བསྡུས་ཙམ་ཞིག་ཞུས་ཏེ་ཨེ་ནས་ཚང་མ་ལ་ཐུགས་རྗེ་ཆེ།